ଆମର୍ ଇ କୋଶଲ ମାଟିର କଳାକାରମାନଙ୍କର ଭିଡିଓ ଦେଖବାର୍ ଲାଗି ମୋର୍ ଲଭଲି ଚ୍ୟାନେଲକେ ସବସ୍କ୍ରାଇବ କର। ସେ ସମୁଦ୍ରରେ କେନ୍ତା କରି ଘର କରି କରି ରହିଥିଲେ, ଏତେ ପାନି ଥିଲା, କେନ୍ ପୁରାଣରେ ପ୍ରମାଣ ଅଛେ? ଇଟା ମାନେ ବୁଝେଇକରି କହିଦେବେ। ଆର୍ ସେ ଜରାସନ୍ଧକେ କେନ୍ତା କରି ବଦ୍ଧ କଲେ ଯେ କହେବେ, ତାହାକେ ତ କେହି ନାଇଁ ପାରୁଥାଇ। ହେଲେ ଇମାନେ କେନ୍ତା କରି ତାହାକେ ବଦ୍ଧ କଲେ ଯେ କହେବେ, କହ। ଏମିତି ଜରାକେ ମାରିଛେ ଗୋ, ଜରାକେ ମାରିଛେ ରେ, ଜରାକେ ମାରିଛେ। ଏମିତି ଜରାକେ ମାରିଛେ, ଆର୍ ଉପାୟ କରି ଗୋ। ଘନ କାଲିଆ ହୋ, ଆର୍ ନଟବର ମୁରାରୀ। ନନୀ ଲୋ, ପଚରାମା ତାହେଲେ ନାଇଁ କାଁ? ନାଇଁ କାଁ? ନନୀ ଲୋ, ଘନ କାଲିଆ ଗୋ, ଆର୍ ମୋର ମୁରାରୀ। ଜରାକେ ମାରିଥିଲ କେନ୍ତା କରି? ଜରାକେ ମାରିଥିଲ କେନ୍ତା କରି? ଘନ କାଲିଆ ଗୋ। ଆର୍ ନଟବର ମୁରାରୀ। ହେଲେ କେନ୍ତା ହେଇଥିଲା ଜାନିଛ ଲୋ ବନି? ସେଇ ଜରାସନ୍ଧକୁ ଯେତେବେଲେ ବଦ୍ଧ କଲେ, ସେଇ କୃଷ୍ଣଚନ୍ଦ୍ରଙ୍କୁ କେନ୍ତା କରିଥିଲେ ଜାନିଛ? ବାବୁ ଗୋ, ଜରା ଯେନ୍ତା ତମକୁ ଦେଲା କାଁ ଧାଡ଼ି। ପଲେଇ ଗଲ ତୁମେ ମଥୁରାପୁରୀ ଗୋ, ମଥୁରାପୁରୀ। ସମୁଦ୍ର ଭିତରେ ଘର କରିଥିଲ, ସମୁଦ୍ର ଭିତରେ ଘର କରିଥିଲ, ସେନେ ଜଳ ରହିଥିଲା ପୁରୀ, ସେନେ ଜଳ ରହିଥିଲା ପୁରୀ, ତମେ ରହିଥିଲ କେନ୍ତା କରି? ଘନ କାଲିଆ ଗୋ। ଆର୍ ନଟବର ମୁରାରୀ। ନନୀ ଲୋ, ଇ କଥାଟା ବୁଝେଇ କରି ଯଦି କହି ପାରବେ ବଏଲେ, ସେଇ ଜରାସନ୍ଧକୁ ଯେତେବେଲେ ବଦ୍ଧ କଲେ, ନନୀ ଲୋ, ସେ ତାଙ୍କୁ ଡାକରା ଦେଲା ଯେ ଯୁଦ୍ଧ କରବାର୍ ଲାଗି। ଯେତେବେଲେ ଇମାନେ ବାଧ୍ୟ କଲେ ତାଙ୍କୁ, ସେ ବି ଡାକରା ଦେଲା ଯୁଦ୍ଧ କରବାର୍ ଲାଗି। ହେଲେ ସମୁଦ୍ର ଭିତରକେ ପଳେଇ ଗଲେ, ସେଇ ମଥୁରାପୁରରୁ ସମୁଦ୍ର ଭିତରକେ ଗଲେ। ହେଲେ ନନୀ ଲୋ, ସେ ସମୁଦ୍ରରେ ତ ସମୁଦ୍ରର ପାଣି ବଏଲେ ଅସଂଖ୍ୟ ଲୋ ବନି। ସେ ସମୁଦ୍ରରେ କେନ୍ତା କରି ଘର କରି କରି ରହିଥିଲେ, ଏତେ ପାଣି ଥିଲା, କେନ୍ ପୁରାଣରେ ପ୍ରମାଣ ଅଛେ? ଇଟା ମାନେ ବୁଝେଇ କରି କହିଦେବେ। ଆର୍ ସେ ଜରାସନ୍ଧକେ କେନ୍ତା କରି ବଦ୍ଧ କଲେ ଯେ କହେବେ, ତାହାକେ ତ କେହି ନାଇଁ ପାରୁଥାଇ। ହେଲେ ଇମାନେ କେନ୍ତା କରି ତାହାକେ ବଦ୍ଧ କଲେ ଯେ କହେବେ, କହ। ହେ ବାବୁ ଗୋ। ବାବୁ। ମୋର କଥା ପଚରାଲେ। ହଁ। ବାବୁରେ, ଏ କଥା କହିଦେଲା ପରେ କବାଟଟା ଖୋଲିଦେବେ। କଣ ଗୋ? କଥା କହିଲେ ଖୁଲବ। ଆମକୁ ବିଶ୍ୱାସ ଲାଗଲେ ଯାଇ ଗୋ ମାମୁଁ। ଆରେ ଶୁନି ଯା ଗୋ, ଶୁନି ଯା ଗୋ ମୋର ସୁନା ଗୁରି। ଏମିତି ଜରାକେ ମାରିଛେ ଗୋ, ଜରାକେ ମାରିଛେ ରେ, ଜରାକେ ମାରିଛେ। ଏମିତି ଜରାକେ ମାରିଛେ, ଆର୍ ଉପାୟ କରି ଗୋ। ଏମିତି ଜରାକେ ମାରିଛେ, ଚିରି ଫାରି କରି ଗୋ। ଏମିତି ଜରାକେ ମାରିଛେ, ତ୍ରିକୁଟା କରି ମୁଇଁ କୁକୁଟା କରି। ଶୁନି ଯାକ, ଶୁନି ଯାକ ମୋର ଭୁସ୍କି ଗୁରି। ଆଗୋ ଜରା ଯେନ୍ତା ସତେ ଦେଲା ତ ଧାଡ଼ି। ପଲେଇ ଗଲି ମୁଇଁ ଗୋ ମଥୁରା ଛାଡ଼ି ଗୋ, ପଲେଇ ଗଲି ମଥୁରା ଛାଡ଼ି। ସହସ୍ର ଦୟନ ଗୋ ଦ୍ୱାରିକା ତାର ନାମ। ହ୍ୟାଲୋ। ବାବରେ, ଆଗୋ ସହସ୍ର ଦୟନ ଦ୍ୱାରିକା ତାର ନାମ ରେ, ଦ୍ୱାରିକା ତାର ନାମ। ଆମେ ଦ୍ୱାରିକା ପୁରରେ ରହିଲୁ କୁପତା କଲି। ଶୁନି ଯାକ, ଶୁନି ଯାକ ମୋର ସୁନା ଗୁରି। ବାବରେ, ଆମେ ଦ୍ୱାରିକା ଯେତେବେଲେ ସହସ୍ର ଯୋଜନ ଦ୍ୱାରିକା ତାର ନାମ। ଦ୍ୱାରିକା ମାନେ ସମୁଦ୍ର ଜଳ। ଏଇ ଆମ ଧରିତ୍ରୀର ତଳରେ ଦ୍ୱାରିକାପୁରୀ ଅଛେ। ସେଇ ଦ୍ୱାରିକାରେ ଯେତେବେଲେ ଆମେ ଯାଇକିରି ସେ ସମୁଦ୍ର ଭିତରେ ରହେନୁ, ବାବୁରେ, ସେନେ ଆମେ ପ୍ଲାନ୍ କନୁ, ମାନେ ବିଚାର କନୁ। କିଏ କିଏ ବିଚାର କନୁ? ପଞ୍ଚୁ ପାଣ୍ଡବ ପାଞ୍ଚଟା ଭାଇ ଏବଂ ମୁଇଁ ଆର୍ ମୋର୍ ଦଦା ବଲରାମ। ହଁ ଗୋ। ସମସ୍ତେ ବିଚାର କଲୁ ଯେ ଜରାସଣ୍ଢକେ କେନ୍ତା କରି ମାରମା ବୋଲିକରି। ବାବୁରେ, ହେଲେ ଜରାସଣ୍ଢର ପୁରକେ ଆମେ କିଏ କିଏ ଯାଇଥିନୁ ଆର୍ କେନ୍ତା କରି ଗନୁ? ଆଗ ବ୍ରାହ୍ମଣ ରୂପକୁ ଧଇଲୁ, ଜରାସଣ୍ଢ ପୁରକୁ ଗଲୁ ଗୋ, ଜରାସଣ୍ଢ ପୁରକୁ ଗଲୁ। ବ୍ରାହ୍ମଣ ରୂପକୁ ଧଇଲୁ, ଜରାସଣ୍ଢ ପୁରକୁ ଗଲୁ ଗୋ, ଜରାସଣ୍ଢ ପୁରକୁ ଗଲୁ। ଏତର ଦ୍ୱାରିକାର 2500 ମାଧନ। ବାବୁରେ, ଜରାସଣ୍ଢର ପୁରକେ ଆମେ ଯେତେବେଲେ ଯାଇଛୁଁ, ତାର ଦ୍ୱାରକେ ଯେତେବେଲେ ସେଇ ସିଂହଦ୍ୱାରକେ ପହଞ୍ଚି ପଡନୁ, ହେଲେ ତାର ସିଂହଦ୍ୱାରେ ଜଗୁଆ ମାନେ ଥିଲେ ରେ ବାବୁ। ଆଗ ପ୍ରଥମ ଦୁଆରରେ ଜନ ଜରାସଣ୍ଢ ପିଲା ତ ନାମ ଗୋ, ଜରାସଣ୍ଢ ପିଲା ତ ପୁଣ। ଅର୍ଜୁନ ମାରନ୍ତା ଗୋ ଗଳା ସାଗୁଡ଼ି, ଅର୍ଜୁନ ମାରନ୍ତା ଗୋ ଗଳା ସାଗୁଡ଼ି ରେ, ଶୁନି ଯାକ ମୋ ସୁନା ଗୁରି। ବାବୁରେ, ଜରାସଣ୍ଢର ପିଲା ସହଦେବ ପ୍ରଥମ ଦ୍ୱାରରେ ସେ ପ୍ରହରୀ ଦଉଥିଲା, 1 ନମ୍ବର ଦ୍ୱାରରେ। ସଖା, ତିନିଟା ଭାଇ ଆସିକି କିଛି ଭ୍ରାତ ମୁଦ୍ରା ଅର୍ପଣ କରିଛନ୍ତି। ତାଙ୍କୁ ରାଧା କୃଷ୍ଣ ପ୍ରମେୟ କିଛି ଦେଇଥାନ୍ତୁ ଆନନ୍ଦ ହେବାର। ତାଙ୍କୁ ଚଳାପଦରେ ପୁଷ୍ପ ବୃଷ୍ଟି କରନ୍ତୁ ଆନନ୍ଦ ହେବାର। ବାବୁରେ, ଏଇଟା ପ୍ରଥମ ଦ୍ୱାର ଗଲା। ଆଗ ତୃତୀୟ ଦୁଆରରେ ଜନ ଶିମିଳି ବୃକ୍ଷଟି ପ୍ରମାଣ ଗୋ, ଶିମିଳି ବୃକ୍ଷଟି ପ୍ରମାଣ। ବାବୁରେ, ସଖା, ଯେତେବେଲେ 2 ନମ୍ବର ଦ୍ୱାର ପଳେଇ ଆସିଲା, ସେ 2 ନମ୍ବର ଦ୍ୱାରରେ ଗୋଟେ ଶିମିଳି ବୃକ୍ଷଟି ଥିଲା, ଯେ ସୁଖା ଶିମିଳି ଗଛ, ସୁଖାଟା ନି ବଲବ। ଯଦି ଜରାସଣ୍ଢର ପୁରକେ ଶତ୍ରୁ ପ୍ରଭାବ କଲେ, ଶତ୍ରୁ ଯଦି ପଶିଗଲା ବୋଇଲେ, ଜରାସଣ୍ଢର ପୁରକେ ଶତ୍ରୁ ଯଦି ପଶିଗଲା ବୋଇଲେ, ସେ ଶିମିଳି ବୃକ୍ଷ ବଗବଗା ତେଲେ ଫୁଟି ଯା ସୁଖା ଗଛ। ବାବୁରେ, ଆଗ ଅର୍ଜୁନ ମାରନ୍ତା ଗୋ ଗଲା ସେ ଉଡ଼ି। ଅର୍ଜୁନ ମାରନ୍ତା ଗୋ ଗଲା ସାଗୁଡ଼ି, ଶୁନି ଯାକ ମୋ ସୁନା ଗୁରି। ସଖା, 2 ନମ୍ବର ଦୁଆର ଗଲା। ଆଗ ତୃତୀୟ ଦୁଆରରେ ଜାନୁ, ଆଗ ଥିଲା ଗୋ ସେ ଭେରିଲି ସାନରେ, ଥିଲା ଗୋ ସେ ଭେରିଲି ସାନ। ଭେରି ଅର୍ଥ ହେଲା ଯେ ମୋହରି, ଆର୍ ଗୁଟେ ଏନ୍ତା ଲିସାନ ଥିଲା। ଯଦି ଜରାସଣ୍ଢପୁରକେ ଶତ୍ରୁ ପଲେଇ ଗଲା, ସେ ମୋହରି ଆର୍ ସେ ଲିସାନ ଦୁଲଦୁଲା ଦେଲେ ବାଜେ ତାର ତାର। ଜରାସଣ୍ଢ ସର୍ପା ଯେ ଇଟା କେନୁ ଗୁଟେ ଶତ୍ରୁ ମୋର ନିକେ ପ୍ରଭାବ ପଡ଼ିଗଲା ବୋଲି। ବାବୁରେ, ଆଗ ଭୀମ ଯେ ମାରନ୍ତେ ଗୋ ସେ ବିଧା ମାରି। ଭୀମ ଗୁଟେ ବିଧା ଦେଲେ ନା ପିଚକି ପଡଲା ସବୁ। ହଁ, ବାବୁରେ, ଆଗ ଭୀମ ମାରନ୍ତେ ସେ ଗଲା ତ ବୁଝି, ଶୁନି ଯାଗ ମୋ ସୁନା ଗୁରି। ବାବୁରେ, ଇଟା 3 ନମ୍ବର ଦ୍ୱାର ଗଲା, ହେଲେ 4 ନମ୍ବର ଦ୍ୱାରରେ କିଏ ଅଛେ? ଆଗ ଚତୁର୍ଥ ଦୁଆରରେ ତେନୁ, ଆର୍ ଗଧ ଗୁଟେ ଥିଲା ଗୋ ଧନରେ, ଗଧ ଗୁଟେ ଥିଲା ଗୋ ଧନ। ମତେ ଦେଖି କରି ଗୋ ଦେଲା ସେ ଲୋଡ଼ି। ବାବୁରେ, ଯେତେବେଲେ ବ୍ରାହ୍ମଣ ରୂପ ଧରିକରି ଯାଇଛନ୍, କିଏ କିଏ? ଭୀମ, ଅର୍ଜୁନ ଏବଂ କୃଷ୍ଣ ଗୁଟେ ଛୋଟ ଛୋଟ ଛୁଆ ହେଇକରି ଯାଇଥିନୁ। ବାଳକ ରୂପ ଧରିକରି। ହଁ, 12-13 ବର୍ଷିଆ ଛୁଆ, ଜମା ହେଇଗଲାନ, 5-6 ବର୍ଷିଆ ଛୁଆ ମାନେ ହେଇକରି ଯାଇଥିନୁ। ବାବୁରେ, ଯେତେବେଲେ କି ଯାଇଥିନୁ, ଯେତେବେଲେ କି ସେଇ ଗଧ ଯେତେବେଲେ କି ଦେଖା ପାଇଗଲା, ଯେତେବେଲେ କି ଲଡ଼ି ଦେଲା, ବାବୁରେ, ସଖା, ଯେତେବେଲେ ସେଇ ଗଧ ଯେତେବେଲେ କି ଲଡ଼ି ଦେଲା ଦେଖି କରି, ତେଣୁ କରି ତେନ୍ତା କଲେ, ଆଗ ଧଇଲି ତାର ପାଦ ଗୋ, ଆଗ ନାରୀ ବର। ଏ ଧଇଲି ତାର ପାଦ ଗୋ, ଆଗ ନାରୀ ବର। ତାର ପାଦକେ ଧଇନି ଆର୍ କେନ୍ତା କରି ଜାନଛ? ଏ ତାର ମୁଖେ ଶଙ୍ଖ ଭରି ଦେଲି କିଶୋରୀ। ଏ ତାର ମୁଖେ ଶଙ୍ଖ ଭରି ଦେଲି କିଶୋରୀ ଗୋ। ଶୁନି ଯାକ, ଶୁନି ଯାକ ମୋର ସୁନା ଗୁରି। ବାବୁରେ, ସଖା, ଆଗ ଚତୁର୍ଥ ଦୁଆର ପାରି ହେଲୁ, ଜରାସଣ୍ଢ ଗୋ, ଜରାସଣ୍ଢ ପୁରକୁ ଗଲୁ। ଆଗ ଦାନ ଦେବାର ଚରାଗ ଥିଲା ତ ସରି, ଆଗ ଦାନ ଦେବାର ଚରାଗ ଥିଲା ତ ସରି, ଶୁନି ଯାକ, ଶୁନି ଯାକ ମୋର ସୁନା ଗୁରି। ବାବୁରେ, ଜରାସଣ୍ଢ ପ୍ରତ୍ୟେକ ଦିନ ଦାନ ଦିଏ। ଯେ ସକାଲୁ କେତେ ଘଡ଼ି ବେଲ ତକ୍ ସେ ଦାନ ଦିଏ। ହେଲେ ସେତ୍କି ବେଲକେ ଭିତରେ ଯେ ପହଞ୍ଚିବା, ଦାନ ଦେଇ ପାରବା। ହେଲେ ଅଲଗା ଟାଇମ ହେଲେ ଯଦି ଟାଇମ ବଢ଼ିଗଲା ବେଲେ ଦାନ ନି ଦିଏନ। ଯେତେବେଲେ କିଏ କିଏ ଯାଇଥିନୁ, ଆଗ ଭୀମ କୃଷ୍ଣ ଅର୍ଜୁନ ଗନୁ, ଭିକ୍ଷା ଦାନ ତାକେ ମାଗିଲୁ ଗୋ, ଭିକ୍ଷା ଦାନ ତାକେ ମାଗିଲୁ। ଦାନ ଦେବାର ଚରାଗ ଥିଲା ତାର ସରି, ଦାନ ଦେବାର ଚରାଗ ଥିଲା ତାର ସରି। ସୁନା ଯାକ, ସରି ଯାକ, ସରି ଯାକ ମୋର ସୁନା ଗୁରି। ବାବୁରେ, ଯେତେବେଲେ କି ଜରାସଣ୍ଢ ତାର ଟାଇମ ଅନୁସାରେ ସେ ଦାନ ଦିଏ ପ୍ରତ୍ୟେକ ଦିନ। ହେଲେ ଭୀମ, କୃଷ୍ଣ ଏବଂ ଅର୍ଜୁନ ଯେତେବେଲେ ଆମେ ଯାଇଛୁ, ଦାନ ଦେବାର ତାର ସରି ଥିଲାନ। ହେଲେ କେନ୍ କାଁ ବେନୁ, ହେ ଜରାସଣ୍ଢ, ତମର ନିକେ ଭିକ୍ଷା ବରଣ କରି ଆଇଛୁ, ତମେ ଦେବ କି ନାଇଁ ବେନୁ? ଯେ ବାବୁରେ, ମୋର ଦାନ ଦେବାର ଟାଇମ ତ ପଲେଇ ଗଲା, ତମେ କାଲକେ ଯୋ ଆସବ ବେଲେ। ନାଇଁ, ନାଇଁ, ଆମେ ବ୍ରାହ୍ମଣ ପୁତ୍ର, ଯଦି ତୋର ଦ୍ୱାରରୁ ଆମେ ଫିରି ଗଲୁ ବେଲେ ତୋତେ ଅଭିଶାପ ଦେମୁ ବେଲେ। ବାବୁରେ, ତେଣୁ କରି ସେଇ ଜରାସଣ୍ଢକେ ବାବୁରେ, ସେଇ ଯୋଗେଶ୍ୱର ଏବଂ ସେ ମା ସେ କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ତାଙ୍କୁ ରାଧାକୃଷ୍ଣଙ୍କ ଟିପ୍ରମାୟା ଦେଇଥାନ୍ତୁ ଆନନ୍ଦ ଭଗବାନ। ସେଇ ମା ସୁରେଶ୍ୱରୀ ମା ମାହେଶ୍ୱରୀ ଘଣ୍ଟ ଘରେ ରଖିଥାନ୍ତୁ ଆନନ୍ଦ ଭଗବାନ। ଆହୁରି ଏକ ବାର। ବାବୁରେ ଦେବେନ ସଖା, ଯେତେବେଲେ ଯେତେବେଲେ ଜରାସଣ୍ଢ ଦାନ ଦେବାର ଟାଇମ ସରିଗଲେ, ଆର୍ ଦାନ ନି ଦିଏ, ଯେତେବେଲେ ଅଭିଶାପ ଦେମୁ ବଏନୁ ଦାନ ଦେମି ବଏଲା। କାଏଁ ଦାନ ମାଗୁଛ ମାଗ ବଏଲା। ବାବୁରେ, ଆଗୋ ଯୁଦ୍ଧ ଦାନ ତାକେ ମାଗିଲୁ। ବୁଝି ପାରଲ? କାଁ ଦାନ ମାଗୁଛ ବଏଲା, ଏନ୍ତା କାଁ ବନି ଆନଛ କାଁ? ବାବୁରେ, ଆଗୋ ଭୀମ କୃଷ୍ଣ ଅର୍ଜୁନ ଗନୁ ଗୋ, ଯୁଦ୍ଧ ଦାନରେ ତାକେ ମାଗିଲୁ, ଯୁଦ୍ଧ ଦାନ ତାକେ ମାଗିଲୁ। ଭୀମ କୃଷ୍ଣ ଅର୍ଜୁନ ଗନୁ ଗୋ, ଯୁଦ୍ଧ ଦାନ ତାକେ ମାଗିଲୁ ରେ, ଯୁଦ୍ଧ ଦାନ ତାକେ ମାଗିଲୁ। ରାଜି କଲା ଜରା ଶୁନ କିଶୋରୀ, ଆଗୋ ରାଜି କଲା ଜରା ଶୁନ କିଶୋରୀ ଗୋ। ଶୁନି ଯାଗୋ, ଶୁନି ଯାଗୋ ମୋର୍ ସୁନା ଗୁରି। ନମସ୍କାର ମା ଖୁସବେନ। ବାବୁରେ, ସଖା, ଯେତେବେଲେ ସେ ଜରାସଣ୍ଢକେ କହେନୁ, ହେ ଜରା, ତୁମେ ଯଦି ଆମକୁ ଏଇ ବ୍ରାହ୍ମଣମାନଙ୍କୁ ତୁମେ ଦାନ ଦେବାର ଅଛେ ବେଲେ, ଯୁଦ୍ଧ ଦାନ ଦିଅ ବେନୁ। ଯେ ଜରାସଣ୍ଢ ହସଲା ବୋଲତ। ହେ ଭାଇ, ଆଡ଼େ କେଡ଼ିକେ ଛୁଆମାନେ ଯିବେ, ଆର୍ ତୁମେ ଭିକ୍ଷା ଦଉଥିଲେ ନି ବୋଲିକି ତୁମକୁ ଯୁଦ୍ଧ ଦାନ ମାଗଲେ ବୋଇଲେ। ବାବୁରେ, ପରିହାସ କଲା ଯେତେବେଲେ ଜରା, ହେ ଜରା, ତୁମେ ଦେବ କି ନାଇଁ ବେନୁ? ବାରମ୍ବାର, ବାରମ୍ବାର ତାହାକେ ଟର୍ଚର କରି ମୁଲାନୁ ଆମେ ରାଜି କଲା ଜରା। ବାବୁରେ, ହେତକେ ଆମେ କେନ୍ତା କନୁ? ଭୀମକେ ଛାଡ଼ନୁ। ଜାନଛୁ କି ନି? ସେ 5 ବର୍ଷିଆ ଭୀମ, 32 ବର୍ଷିଆ ଦାରୁ ହେଲା ବୋଲଛୁ। ଆର୍ ଭୀମକେ ଆରୁ ଜରାକେ ମାଡ଼ ଲଗାନି ମୁଇଁ। ଆର୍ ମୁଇଁ ନାଟକ ଗୋବର୍ଦ୍ଧନକେ ମୁଇଁ ଦେଖୁଥାଏଁ। କେନ୍ତା ବୋଲେ ଜରାସଣ୍ଢ ମତେ ପାନି ଦେଇଥିଲା କିନି, ଡରିକିରି ମୁଇଁ ନି ଲାଗିଛି। ବାବୁରେ, ସଖା, ଆଗ ଭୀମ ଜରା ଯୁଦ୍ଧ କରିଲେ। ଏ ପ୍ରଥମରେ ଭୀମ ହାରିଲେ ଗୋ, ପ୍ରଥମରେ ଭୀମ ହାରିଲେ। ଭୀମ ଜରା ଯୁଦ୍ଧ କରିଲେ। ଏ ପ୍ରଥମରେ ଭୀମ ହାରିଲେ ଗୋ, ପ୍ରଥମରେ ଭୀମ ହାରିଲେ। ଶୁଣିଆ ତାର ସଗା ଗୋ ନାରୀ, ଶୁଣିଆ ତାର ସଗା ଗୋ ନାରୀ ସରେ ଗୋ ନାରୀ। ବାବୁରେ, ଆର୍ କୁଟା କୁଟା ସୁନାର ତୁଇ କି ସଜି, ସରି ଯାଗୋ, ସରି ଯାଗୋ ମୋର୍ ସୁନା ଗୁରି। ବାବୁରେ, ସଖା, ଆର୍ ଗୁଟେ କଥା, ଯଦି ଜରାସଣ୍ଢ ଆର୍ ଭୀମ ଯେତେବେଲେ ମାର୍ ଲାଗଲେ, ଜରାସଣ୍ଢ ଗଲା ମୂଳେ ଚାପି ଦେଲା ଭୀମକେ। ଭୀମ କଲା ବୋଲଛୁ, କେର୍ରେ ଛାଡ଼ଲା। ହେଲେ ହେ ପ୍ରଭୁ ନାରାୟଣ ଭଗବାନ, ହବେ କଣ୍ଠପତି ନିରାକାର ସ୍ୱାମୀ ବୋଲିକିରି ଯେତେବେଲେ ଉଚ୍ଚାରଣ କଲା, ଆଗ ପୁଣି ଭୀମ ସତେ ଉଠିଲା ଗୋ, ଆର୍ ଜରାସଣ୍ଢକେ ତଲେ ଚାପିଲା ଗୋ, ଜରାସଣ୍ଢକେ ତଲେ ଚାପିଲା। ପିଟି ପିଟି କରି ଗୋ ନ ପାରିଲା ମାରି, ଏ ପିଟି ପିଟି କରି ଗୋ ନ ପାରିଲା ମାରି ରେ, ନ ପାରିଲା ମାରି। ବାବୁରେ, ଜରାସଣ୍ଢକେ ପିଟି ପିଟି କରି, ପିଟି ପିଟି କରି ଭୀମର ହାତ ଗୋଡ଼ ରାସକେ ରହିଗଲା। ବିଲକୁଲ ନି ମଲା। ହେଲେ କୃଷ୍ଣ କେନ୍ତା କଲେ? କେନ୍ତା କଲେ? ଆଗ ଏକ ପତ୍ର ମୁଁ ଧରିଲି, ଦୁଇ ଫାଳ କରି ଚିରିଲି ଗୋ, ଦୁଇ ଫାଳ କରି ଚିରିଲି। ବାବୁରେ, ଗୁଟେ ପତ୍ରଟେ ସେ ଗଛରୁ ତୁଲନି, ଜାମ ପତ୍ରଟେ, ଆର୍ ଦି ଫାଲ କରି ଚିରି ଦେନି। ଯେନ୍ତା କେନ୍ତା କଲା ଜରା ଜାନଛ? ସେଇ ଜରାକେ ଭୀମ ଖାକେର ଧଇଲା ଆର୍ ଦୁହି ଗୁଣକେ ଚିରି ଦେଲା। ଚିରି ତ ଦେଲା, ଦେଲା, ଚିରି ଦେଲା ରେ ଏନ୍ତା ଫିକି ଦେଲା, ଫେନ୍ ଲଟକି ଗଲା। କାଁ ହେଲା ଏ ଲଟକିଲା? ଆଗ ଦୁଇ ମାତାଙ୍କର ସନ୍ତାନ, ଥିଲା ତାର ଦୁଇଟି ବର୍ଣ୍ଣ ଗୋ, ଥିଲା ତାର ଦୁଇଟି ବର୍ଣ୍ଣ। ଅର୍ଧେ ଥିଲା କଲା ଗୋ, ଅର୍ଧେ ଥିଲା ଧଲା। ଅର୍ଧେ ଥିଲା କଲା ଗୋ, ଅର୍ଧେ ଥିଲା ଧଲା। ଆରେ ଧରା କଲା ଜରାସଣ୍ଢ କି ସଜି ଗୋ। ଶୁଣି ଯା ଗୋ, ଶୁଣି ଯା ଗୋ, ଶୁଣି ଯା ଗୋ ମୋର୍ ସୁନା ଗୁରି। ବାବୁରେ ସଖା, ଯେତେବେଳେ ଦୁଇ ଫାଲ କରି ଚିରି ଦେଇକରି ଫିକି ଦେଲା, ସେ ଦୁଇ ମାତାଙ୍କର ସନ୍ତାନ। ତେଣୁ କରି ଲଟକି ଯାଏ ଫେନ୍। ହେଲେ କୃଷ୍ଣ କେନ୍ତା କଲେ? ଆଗୋ ଧୋଇଲି ପୀତାମ୍ବର ବସ୍ତ୍ର, ଚିରିଥିଲି ଶୁଣ ସଙ୍ଗାତ ଗୋ, ଚିରିଦେଲି ଶୁଣ ସଙ୍ଗାତ। ବାବୁରେ, ମୋର୍ ପୀତାମ୍ବର ବସ୍ତ୍ରକେ ଚିରିଦେନି, ଆର୍ ସେ ବସ୍ତ୍ରକେ ଯେତେବେଳେ ଦୁଇ ଫାଲ କରି ଚିରିଦେନି, ଭୁଜିନି ଫାଲଟା ତାର ଡେବିରି ଫାଲକେ ଫିକିଦେନି, ଆର୍ ଡେବିରି ଫାଲଟା ଭୁଜିନି ଫାଲକେ ଫିକିଦେନି। କେନ୍ତା କାଁ? ବାବୁରେ, ବୋଲେ ଉଲ୍ଟେଇ ଦେଲ। ଯେତେବେଳେ ଉଲ୍ଟେଇ ଦେନି, ଆର୍ ଲଟକି ନି ପାରଲା। ବାବୁରେ ସଖା, ଆଗୋ ଏହିପରି ଜରା କାମେ ମାରିଥିଲୁ, ଏହିପରି ଜରା କାମେ ମାରିଥିଲୁ। ଏ ଧନ ବିପିନ ବୋଲୁଛେ ଶୁଣ ସେ କଥା। ବାବୁରେ, ଏହିପରି ଜରାକେ ଭୀମ, କୃଷ୍ଣ, ଅର୍ଜୁନ ମାରିଥିଲୁ। ବାବୁରେ, ଆଗୋ ଏହିପରି ଜରାକେ ଆମେ ମାରିଥିଲୁ, ଏହିପରି ଜରାକେ ଆମେ ମାରିଥିଲୁ ଗୋ, ଆମେ ମାରିଥିଲୁ। ବାବୁରେ, ଆଗୋ ବିପିନ ଲେଖିଛେ ଶୁଣ କି ସଜି, ଶୁଣି ଯା ରେ, ଶୁଣି ଯା ଗୋ ସୁନା ଗୁରି। ବାବୁରେ, ତାହେଲେ ମାଇଁ ଘରକେ ହେଲା ବେଲେ କବାଟଟା ଖୋଲି ଦେବେ କହ। ଓ, କାଁ ବୋଇଲ ଗୋ? ହେ ବହୁ, ଏ, ଖୁଲିଦେମି। ଖୁଲିଦେମା ଯେ, ତମର ଦାଦା ନାଇନ ଆର୍ କେନ୍ତି ଖୁଲବା ନେ ବୋଲି ବଡ଼ା ଡର ଲାଗୁଛେ ଆର୍ ଫିରିବେ କହେବ ଯେ। ହେନ୍ତା କେଁ? ହଁ। ହେ ବାବୁ ଗୋ। ଏ ଗୋ। ବାବୁରେ, ଆରେ ମାଇଁ ଗୋ, ମାଇଁ ଗୋ, ତତେ ଏଡ଼କି ସୁନ୍ଦରୀ କିଏ କରିଛେ? ହଁ, କଣ? ଆରେ ଖାଇ ଖାଇ କରି ତୋର ପେଟ ଗୋ ବାହାରି ପଡୁଛେ। ହଁ, କିସ ନାଇଁ ଯେ, ମାନେ, ସୁକା ମକା ଖେଡୁ ମୂଷା। ତୋର ପେରି ପେଟ କା ମାଇଁ ତ ବାହାରି ପଡୁଛେ। ନାଇଁ କି ନି? ବାବୁରେ, ଆରେ ମାଇଁ ଗୋ, ମାଇଁ ଗୋ, ତତେ ଏଡ଼କି ସୁନ୍ଦରୀ କିଏ କରିଛେ? ବନେ ଲାଗୁଛେ ଭାଇ ତମକୁ। ପେରି ପେଟ ହେଲା ତ ହେଲା, ଗାଲ ବି ଦେଖବୁ ଏଡ଼େ ଏଡ଼େ ହେଲାନ। ମଡ଼ା ମଡ଼ା ଏଡ଼େ ହେଲାନ। ବାବୁରେ, ମାଇଁ ଗୋ, ମାଇଁ ଗୋ, ତତେ କିଏ ପିଲା? ତୁଇ ସାଙ୍ଗ ହଉଛୁ, ସାଙ୍ଗ ନି ହେବୁ। ମାଇଁ ଗୋ, ମାଇଁ ଗୋ, ତତେ ଏଡ଼କି ସୁନ୍ଦରୀ କିଏ କରିଛେ? ଆରେ ମାଇଁ ଗୋ, ମାଇଁ ଗୋ, ତତେ ଏଡ଼କି ସୁନ୍ଦରୀ କିଏ କରିଛେ? ତୋର ଚୁଣ ଲାଲି ସତ ମତେ ପାଗଳ କରୁଛେ। ତୋର ମୁଲକି ହସା ସତ ମତେ ପାଗଳ କରୁଛେ। ତୋର ମୁଲକି ହସା ସତ ମତେ ପାଗଳ କରୁଛେ। ଆରେ ମାଇଁ ଗୋ, ମାଇଁ ଗୋ, ତତେ ଏଡ଼କି ସୁନ୍ଦରୀ କିଏ କରିଛେ? ଆରେ ମାଇଁ ଗୋ, ମାଇଁ ଗୋ, ତତେ ଏଡ଼କି ସୁନ୍ଦରୀ କିଏ କରିଛେ? ବାବୁରେ, ଆଗ ଚନ୍ଦ୍ରସେନା ବିବାହ ହେଲୁ ଗୋ, ମାଇଁ ପିଲା ଛୁଆ ନାଇଁ ପାଏଲୁ। ଆଗ ହେ ଚନ୍ଦ୍ରସେନାକେ ବିବାହ ହେଲୁ ଗୋ, ତୁଇ ପିଲା ଛୁଆ ନାଇଁ ପାଏଲୁ। ଯେ କାଣା କହ ତ? ତତେ ବଞ୍ଝା କି ବିଟପି ସତା କହନ୍ତି ଗୋପେ। ଆଗ ତତେ ବଞ୍ଝା କି ବିଟପି ବୋଲି କହନ୍ତି ଗୋପେ। ମାଇଁ ଗୋ, ମାଇଁ ଗୋ, ତତେ ଏଡ଼କି ସୁନ୍ଦରୀ କିଏ କରିଛେ? ମାଇଁ ଗୋ, ମାଇଁ ଗୋ, ତତେ ଏଡ଼କି ସୁନ୍ଦରୀ କିଏ କରିଛେ? ସଖା, ଚନ୍ଦ୍ରସେନ ତ ବିବାହ ହେଇଛନ୍। ଆଚ୍ଛା, ଆଚ୍ଛା। ସେ ତ ରଙ୍ଗଟାକେ ଥାଇକିରି ବୁରବୁଚ୍। ଛୁଆ ପୁତା ପାଇଲେ କି ନି ପାରି ଯେ ପଚରା। ଆଗୋ ନନୀ, ପୁତା ଛୁଆ ପାଇଲ? ଯେ ତମେ ଏଥିରେ କାଣା ପାଇଲ ଗୋ? ନାଇଁ, ନାଇଁ, ଛୁଆ ପୁତା ହେଇଛନ୍ କି ନାଇଁ କହ। ଖଜା ମିଠେଇ ନେଇ ଦେମୁ କି ନାଇଁ? ହେଇଛନ୍। ହେଇଛନ୍। ଯଦି ବାବୁରେ ଛୁଆ ପୁତା ହେଇଛନ୍, ବାବୁରେ, ଆଗ ଚନ୍ଦ୍ରସେନ ବିବାହ ହେଲୁ ଗୋ, ସେ ନପୁଂସକତା କେନ୍ତା କରି ଛୁଆ ପୁତା ପାଇଲୁ? କେନ୍ତା କଥା ମାନେ କହୁଛନ୍? ନାଇଁ, ନାଇଁ, ସେ ତ ନପୁଂସକଟା, କେନ୍ତା କରି ଛୁଆ ପୁତା ପାଇଲ? ନାଇଁ କି ନି? ରିଏଲି କଥା କିନି କହ। ବାବୁରେ, ଆଗ ବିଟପି ବୋଲି ଗୋ ତୋତେ କହେବେ ଗୋପେ। ଆଗ ବିଟପି ବୋଲି ଗୋ ତୋତେ କହେବେ ଗୋପେ। ମାଇ ଗୋ, ମାଇ ଗୋ, ତୋତେ ଏଡ଼କି ସୁନ୍ଦରୀ କିଏ କରିଛେ? ଆରେ ମାଇ ଗୋ, ମାଇ ଗୋ, ତୋତେ ଏଡ଼କି ସୁନ୍ଦରୀ କିଏ କରିଛେ? ବାବୁରେ, ଯଦି ଚନ୍ଦ୍ରସେନାକେ ବିବାହ ହେଇଛ, ଛୁଆ ପତେ ଯେ ନି ପାଇର ବୋଲେ, ବାଝେନ୍ ମାହାଜି ଦେଖିଲେ ମୁହୁଁ ଜଏନି। ବାବୁରେ, ଆର୍ ଯଦି ବାଞ୍ଝେନ୍ ଯଦି ନୁହେଁ ବୋଲେ ପିଲା ଛୁଆ ପାଇଛ ବୋଲେ, ଚନ୍ଦ୍ରସେନା ତ ନପୁଂସକଟା, କେନ୍ତା କରି ପିଲା ଛୁଆ ପାଇଛ? ଆର୍ କେତେଟା ପାଇଛ କହ? ଏନ୍ତା କଥା ମାନେ ପଚରାସନ୍ କାଏଁ ଲୋ ମନି? ଇ କଥା କହ ଆର କବାଟଟା ଖୋଲ। ନନି ଲୋ, କେନ୍ତା କର୍ମା ଲୋ ବନି? କେନ୍ତା କେନ୍ତା କଥା ମାନେ ପଚରଉଛନ୍ କାଁ? ଯେ ଚନ୍ଦ୍ରସେନା ତ ନପୁଂସକ, ଆର୍ ତମେ ଯଦି ଛୁଆ ପିଲା ନାଇଁ ପାଇବ ହେଲେ, ତମେ ବନ୍ଧ୍ୟା ବୋଲିକରି କହୁଛନ୍, ମାନେ ବାଞ୍ଝେନଟା ବୋଲିକରି କହୁଛନ୍। ଆର୍ ଯଦି ବି ପାଇଛ ବଏଲେ, ତମେ ବିଟପି ବୋଲିକରି କହୁଛନ୍, ତମର ସ୍ୱାମୀ ତ ଗୁଟେ ନପୁଂସକ ବୋଲିକରି କହୁଛନ୍। ସତ୍ କି ମିଛ୍ ପିଲା କହ, ପାଞ୍ଚ ଲୋକକେ ଦେଖ, ଏନେ ମିଟିଂ ବି ବସାମା। ଯଦି ବାଞ୍ଝେନ୍ ମାହାଜିକେ ଦେଖଲୁ, ସରି, ଇଟା କେନ୍ ମୋର୍ ମା ମାଉସୀ ନାଇଁ ନେବ, ଇଟା ଗୁଟେ ଲୀଳାର କଥା। ଦିକେ କେହି ନାଇଁ ନେବ। ଇ ଯଦି ବାଞ୍ଝେନ୍ ମାହାଜି ଦେଖିକରି ଯଦି ଟୁକେଲ ଦେଖି ଗଲୁ, ପିଲା, ସେଦିନେ ଆର୍ ଟୁକେଲ ନି ପାଉ। ଆର୍ ଗୁଟେ ଯଦି ଯଉଥିବୁ ଟୁକେଲ ଦେଖି ଯଦି ପିଲା, କାଲି ଭଏଁସ ଦେଖଲୁ ବଏଲେ କାଲି। ହଁ, ହଁ, କାଲି ଭଏଁସ ବଏଲେ ପୁଡ଼ ଭଏଁସ। ସେଦିନ ଚମ୍ କାଲିଟା ଖାଲି ଦେଖଲୁ। ହେଲା? ନନି ଲୋ, ତାହେଲେ କହିଦେମା ନାଇଁ କାଁ? ଯାହାର ଲାଗି ମୁଇଁ ଗୋପପୁରରେ ଏତେ ନିନ୍ଦା ଅପବାଦ ପାଇଛେ, ସେ ଫେର ମତେ କହୁଛନ୍ ଯେ ତୁମେ ବନ୍ଧ୍ୟା କି ବିଟପି ବୋଲି କହିଲେ ବନି। ଆର୍ କେତେ ଦୁଃଖ ସହିମି ଲୋ ବନି। ଯାହାର ଲାଗି ମୁଇଁ ହେ ଗୋପପୁରରେ ଏତେ ନିନ୍ଦା ଅପବାଦ ପାଇଛେ, ସେଇ ସଭା ଭିତରେ ମତେ ହିନିସ୍ତା କରୁଛନ୍ ଏତେ ଲୋକର ଆଗେ। ସତେ ନାଇଁ କାଁ କହିଦେମା ତାହେଲେ? ଆର୍ ଶୁଣି ଯା, ଶୁଣି ଯା ହରି। ଆର୍ ଶୁଣି ଯା, ଶୁଣି ଯା ହରି। ଆର୍ ପୁରାଣ ରୀତି ଗୋ, ପୁରାଣ ରୀତି। ଆର୍ ଶୁଣି ଯା, ଶୁଣି ଯା ହରି, ପୁରାଣ ରୀତି। ନନି ଲୋ, କହିଦେମା ତାହେଲେ ନାଇଁ କାଁ? ଆର୍ ଶୁଣି ଯା, ଶୁଣି ଯା ହରି। ଆର୍ ଶୁଣି ଯା, ଶୁଣି ଯା ହରି। ଆର୍ ପୁରାଣ ରୀତି ଗୋ, ପୁରାଣ ରୀତି। ଶୁଣି ଯା, ଶୁଣି ଯା ହରି, ପୁରାଣ ରୀତି। ଆର୍ ନୁହଇ ମୁଁ ବନ୍ଧ୍ୟା କିବା। ଆର୍ ନୁହଇ ମୁଁ ବନ୍ଧ୍ୟା କିବା। ନୁହେ ବିଟପି ଗୋ, ନୁହେ ବିଟପି। ଶୁଣି ଯା, ଶୁଣି ଯା ହରି, ପୁରାଣ ରୀତି। ଶୁଣି ଯା, ଶୁଣି ଯା ହରି, ପୁରାଣ ରୀତି। ହେଇଥିଲା ଜାନିଛ ଲୋ ବନି? ମା, କେନ୍ତା ହେଇଥିଲା ଲୋ? ଆର୍ ଚନ୍ଦ୍ରସେନା ବି ପାଗଲି ଗୋ। ଆର୍ ପୁଅ ଝିଅ ନ ପାଇଲି ମୁଇଁ, ପୁଅ ଝିଅ ନ ପାଇଲି। ଚନ୍ଦ୍ରସେନା ବି ପାଗଲି ଗୋ। ପୁଅ ଝିଅ ନ ପାଇଲି ମୁଇଁ, ପୁଅ ଝିଅ ନ ପାଇଲି। ଆର୍ ତେଣୁ ମତେ ବନ୍ଧ୍ୟା ବୋଲି, ତେଣୁ ମତେ ବନ୍ଧ୍ୟା ବୋଲି ଆର୍ କହନ୍ତି ଗୋପୀ ଗୋ, କହନ୍ତି ଗୋପୀ। ଆର୍ ଶୁଣି ଯା, ଶୁଣି ଯା ହରି ପୁରାଣ ରୀତି। ଶୁଣି ଯା, ଶୁଣି ଯା ହରି ପୁରାଣ ରୀତି। ତାପରେ କେନ୍ତା କଲେ ଜାନିଛ ରେ ବନି? ଆର୍ ପାଇଲି ଏ ଅପଖ୍ୟାତି ମା। ତୁମକୁ କରିଲି ସ୍ତୁତି ମୁଇଁ, ତୁମକୁ କରିଲି ସ୍ତୁତି। ଆର୍ ପାଇଲି ଏ ଅପଖ୍ୟାତି ଗୋ। ତୁମକୁ କରିଲି ସ୍ତୁତି, ତୁମକୁ କରିଲି ସ୍ତୁତି। ଆରେ କଷଣୁ ପାରି କର, ଏ କଷଣୁ ପାରି କର। କୋଟି ପ୍ରଣତି ମୋର କୋଟି ପ୍ରଣତି। ଶୁଣି ଯା, ଶୁଣି ଯା ହରି ପୁରାଣ ରୀତି। ଶୁଣି ଯା, ଶୁଣି ଯା ହରି ପୁରାଣ ରୀତି। ଯେତେବେଲେ ସେ କୃଷ୍ଣ ଭଗବାନକୁ ଧ୍ୟାନ କଲି, ତାପରେ କେନ୍ତା କଲେ ଜାନିଛ? କହିଦେବା ନାଇଁ କାଁ? ଆର୍ ତୁମେ ପ୍ରସନ୍ନ ହୋଇଲ ଗୋ। ଆର୍ କୁଞ୍ଜବନକୁ ଡାକିଲ ବା, କୁଞ୍ଜବନକୁ ଡାକିଲ। ତୁମେ ପ୍ରସନ୍ନ ହୋଇଲ ମା। ଆର୍ କୁଞ୍ଜବନକୁ ଡାକିଲ ଗୋ, କୁଞ୍ଜବନକୁ ଡାକିଲ। ଆର୍ ସେଇଠାରେ ରାସ ଉତ୍ସବ, ଆର୍ ସେଇଠାରେ ରାସ ଉତ୍ସବ। ରସରେ ମାତି ଗୋ, ରସରେ ମାତି। ଆର୍ ଶୁଣି ଯା, ଶୁଣି ଯା ହରି ପୁରାଣ ରୀତି। କେନ୍ତା କଥା ମାନେ କହୁଛନ୍ ଲୋ ବନି। ନନି ଲୋ, ଯେତେବେଲେ ମୁଇଁ ସେ ପ୍ରଭୁଙ୍କୁ ଧ୍ୟାନ କଲି, ସେ କୁଞ୍ଜବନକେ ମତେ ଡାକଲେ। ଆର୍ ସେଇ ଜାଗାରେ ଆମର ରାସୋତ୍ସବ ହେଲା। ତାରପରେ କେନ୍ତା ହେଲା ସେଦିନ ଜାନିଛ? ଆର୍ ସେଦିନ ମୁଁ ଗର୍ଭବତୀ ଗୋ। ହେଲି ଆଗେ ଶ୍ରୀପତି, ହେଲି ଆଗେ ଯଦୁପତି। ସେଦିନ ମୁଁ ଗର୍ଭବତୀ। ହେଲିଆ ହେ ଯଦୁପତି। ଆର୍ ହେଲେ ମାରୁତି ମହେନ୍ଦ୍ର। ସେଦିନ ମୁଇଁ ଗର୍ଭବତୀ ହେଲି ଲୋ ବନି। ତାପରେ ଦୁଇଟା ସନ୍ତାନ ଜନ୍ମ ହେଲେ। କିଏ କିଏ ଜାନିଛ? ମାରୁତି ଏବଂ ମହେନ୍ଦ୍ର ଜନ୍ମ ହେଲେ। ଆର୍ ହେଲେ ମାରୁତି ମହେନ୍ଦ୍ର। ଆର୍ ପୁତ୍ର ଦୁଇଟି ଗୋ, ପୁତ୍ର ଦୁଇଟି। ଆର୍ ଶୁଣିଯ, ଶୁଣିଯ ହରି ପୁରାଣ ରୀତି। ଶୁଣିଯ, ଶୁଣିଯ ହରି ପୁରାଣ ରୀତି। ଯେତେବେଲେ ଦୁଇଟା ସନ୍ତାନ ଜନ୍ମ ହେଲେ, ମତେ କାଁ ବୋଇଲେ ଜାନିଛ? ତମେ ତମର ମାନ୍ୟରେ ମାଇ ହେବ। ଆର୍ ମୋର ଔରସରୁ ଯେତେବେଲେ ଦୁଇଟା ସନ୍ତାନ ଜନ୍ମ ହେଇଛନ୍ ତୁମର ଗର୍ଭରୁ, ଇ ସଂସାର ଲୁକେ କାଁ ବୋଲବେ? ବୋଇଲେ ଆର୍ ସେ ଆମର ଦୁଇଟା ଛୁଆକୁ ମାରିଦେଲେ ଲୋ ବନି। କାଁ କଲେ, କାଁ କଲେ, କାଁ କଲେ? ତାକୁ ନେଲେ ଆର୍ ମାରିଦେଲେ। ଭାଲା ତମେ ତମ ଧରିକି ରହଲ। ମୋର ଛୁଆ ହେଇଥିଲେ ହେ ପିଲାକେ ଠିଆ ଚିରି ଦେଇଥିତି। କେନ୍ତା କଲେ ଜାନିଛ? କହିଦେମା ତାହେଲେ ନାଇଁ କାଁ? ଆର୍ ମୋ କୋଳରୁ ତାଙ୍କୁ ନେଇ ଗୋ, ସଂହାର କଲ ମା ଥାଇ ବା, ସଂହାର କଲ ମା ଥାଇ। ଆର୍ ମୋ କୋଳରୁ ତାଙ୍କୁ ନେଇ ମା, ଆର୍ ସଂହାର କଲ ମା ଥାଇ ଗୋ, ସଂହାର କଲ ମା ଥାଇ। ଆର୍ ହରିବଂଶରେ ପ୍ରମାଣ, ହରିବଂଶରେ ପ୍ରମାଣ। ଆର୍ ବିପିନ କଖି ଗୋ, ବିପିନ କଖି। ଆର୍ ହରିବଂଶରେ ପ୍ରମାଣ। ଆର୍ ବିପିନ ରୀତି ଗୋ, ବିପିନ ରୀତି। ଆର୍ ଶୁଣିଯ, ଶୁଣିଯ ହରି ପୁରାଣ ରୀତି। ଶୁଣିଯ, ଶୁଣିଯ ହରି ପୁରାଣ ରୀତି। ନନି ଲୋ, ଏନ୍ତା କଥା ମାନେ କିଏ ପଚରାସି କାଏଁ ଲୋ? ଆଁ? ତାକର୍ ଲାଗି ମୁଇଁ କେତେ ଦୁଃଖ ପାଇଛେଁ। ମୁଇଁ ଗଲା ତମର ଦୁଃଖ ପାଇ ପାଇ କରି, ମୁଇଁ ଗଲା ଦେଖି ଦେଖି କେତେ ସହେମି। ସେ ଫେର୍ କେତେ ହିନିସ୍ତା କରୁଛନ୍ ଦେଖ ତ ଯେ। ଆର୍ କହ ଯେ, ଆମେ ତ କହିଦେଲା ଲୋ ବନି। ବାବୁ ଗୋ। ଆର୍ ଫିରି ଯିବେ କହ ଲୋ। ଆଗୋ ବାବୁ ଗୋ। ନନି ଲୋ, ଆର୍ କାଁ କର୍ମା, ବାବୁ ଘରକୁ ତ କହିଦେଲା ନାଇଁ। ବାବୁରେ, ମାଇ ଘରକେ ଯେନ୍ଟା ପଚରିଥିନା ତ କହିଦେଲେ, କହ ମାଇ ଘରେ ଯେ କବାଟଟା ଖୋଲିଦେବେ। ଆର୍ ସମସ୍ତ ଉତ୍ତର ଶୁଣିନ ରାଧିକା। ଆର୍ ମୌନ ହୋଇ ରହିଲେ। କବାଟ ଭାଙ୍ଗିଣ ବସିଲେ ଶ୍ରୀକୃଷ୍ଣ। ଆହେ ରାଧିକା କୋଲେ ବସିଲେ। ମୁଇଁ ମୁଡ଼ିଆଟେ ମାରୁଛେଁ ଗୋ ପ୍ରଭୁ ଆର୍ ପ୍ରଭେ। ଭଲେ ଥ ଗୋ ଖସୁଏନ୍। ଭଜ ଭାଗି, ଭଜ ଭାଗି ସୀତା ସୀତାରାମ। ଭଜ ଭାଗି ରାଧେ ରାଧେ ଶ୍ୟାମ, ଭଜ ଭାଗି ସୀତା ସୀତା। ହରି ବୋଲ। ଭଜ ଭାଗି ରାଧେ ରାଧେ ଶ୍ୟାମ, ଭଜ ଭାଗି ସୀତା ସୀତାରାମ। ଭଜ ଭାଗି ରାଧେ ରାଧେ ଶ୍ୟାମ, ଭଜ ଭାଗି ସୀତା ସୀତାରାମ। ରାଧା କୃଷ୍ଣ ନାଁ ଗାଉଥିଲେ। ରାଧା କୃଷ୍ଣ ନାଁ ଗାଉଥିଲେ। ରାଧା କୃଷ୍ଣ ନାଁ ଗାଉଥିଲେ। ରାଧା କୃଷ୍ଣ ନାଁ ଗାଉଥିଲେ। ଛୁଇଁ ପାରେ ତ। ଭଜ। ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ। ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ରାଧେ ରାଧେ, ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ। ରାଧା କୃଷ୍ଣ ନାଁ ଗାଉଥିଲେ। ରାଧା କୃଷ୍ଣ ନାଁ ଗାଉଥିଲେ, ରାଧା କୃଷ୍ଣ ନାଁ ଗାଉଥିଲେ। ଛୁଇଁ ପାରେ। ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ। ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ। ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ। ହରେ କୃଷ୍ଣ ହରେ ରାମ, ଭଜ ଭାଇ ସୀତା ସୀତାରାମ। ହରେ କୃଷ୍ଣ ହରେ ରାମ, ଭଜ ଭାଇ ରାଧେ ରାଧେ ଶ୍ୟାମ। ହରି ବୋଲ, ହରି ବୋଲ, ହରି ବୋଲ, ହରି ବୋଲ। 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 ସେ ଦିବ୍ୟ ରଞ୍ଜନ ଶିଶୁପୁତ୍ରଙ୍କୁ ରାଧା କୃଷ୍ଣ ଗୋଟିଏ ପ୍ରମେୟ ଦେଇଥାନ୍ତି ଦେବା। ହରି ବୋଲ। ମା ସୁରେଶ୍ୱରୀ ମାହେଶ୍ୱରୀ ତାଙ୍କୁ ଘଣ୍ଟ ଘରେ ରଖିଥାନ୍ତି ଦେବା। ହରି ବୋଲ। ସେହି ମା ସରସ୍ୱତୀ ମା ବିଦ୍ୟାଦାତ୍ରୀ ବିଦ୍ୟା ବୁଦ୍ଧିର ନିୟନ୍ତ୍ରଣ ଦେବା। ହରି ବୋଲ। ଆଉ ଏକ ବାର। ହରି ବୋଲ। ବୋଲ ପୂର୍ଣ୍ଣମାସୀ କି ଜୟ। ବୋଲ ରାଧା କୃଷ୍ଣ କି ଜୟ। ବୋଲ ମା ସୁରେଶ୍ୱରୀ କି ଜୟ। ବୋଲ ମା ମାହେଶ୍ୱରୀ କି ଜୟ। ଏ ଗ୍ରାମର ମଙ୍ଗଳ ହନନ ଦେବାର। ହରି ବୋଲ। ଯେତେ ବି ମା ମାଉସୀ ଭାଇ ଭଉଣୀ ମାନେ ଅଛନ୍ତି, ତାଙ୍କର ମନସ୍କାମନା ପୂର୍ଣ୍ଣ ହନନ ଦେବାର। ହରି ବୋଲ। ସେଇ ରାଧା କୃଷ୍ଣ ସୁଖମୟରେ ରଖିଥାନ୍ତୁ ଆନନ୍ଦ ଦେବାର। ହରି ବୋଲ। ଏହିପରି ଆମର କମିଟି ମନ ଆଜ୍ଞାଙ୍କର ମନସ୍କାମନା ପୂର୍ଣ୍ଣ ହନନ ଦେବାର। ଆଉ ଏକ ବାର। ହରି ବୋଲ। ବୋଲ ପୂର୍ଣ୍ଣମାସୀ କି, ବୋଲ ରାଧା କୃଷ୍ଣ।